ມາຢູ່ປະເທດລາວກໍເປັນຄົນບໍ່ດີ. ອັນນີ້ຂ້ອຍເວົ້າສຸພາບເດີພີ່ນ້ອງ, ແຕ່ທີ່ຈິງມັນບໍ່ໄດ້ເວົ້າສຸພາບກັບຂ້ອຍແບບນັ້ນ. ມັນເວົ້າໃສ່ຂ້ອຍແບບ ໂອ້ໂຫ ແບບຄົນປົກກະຕິເຂົາບໍ່ເວົ້າໃຫ້ກັນປານນັ້ນນະພີ່ນ້ອງ. ແລ້ວຂ້ອຍເວົ້າສຸພາບ. ຢູ່ໄທກໍບໍ່ດີ ມາຢູ່ລາວກໍບໍ່ດີ. ຂ້ອຍໄປເຮັດຫຍັງ? ຂ້ອຍຖາມແດ່ ຂ້ອຍໄປເຮັດຫຍັງໃຫ້ເຈົ້າ? ຂ້ອຍໄປເຮັດຫຍັງໃຫ້ຄົນວ່າຂ້ອຍບໍ່ດີນັ້ນ? ເບາະ ຂ້ອຍໄປເຮັດຫຍັງໃຫ້ຊຸມເຈົ້າ? ໃຫ້ຊຸມທີ່ມາຄອມເມັນ ມາເວົ້າໃສ່ຄອບຄົວຂ້ອຍນັ້ນ ຂ້ອຍໄປເຮັດຫຍັງ? ຂ້ອຍຄືກະຫາຢາກຫາກິນໄປມື້ໆວັນໆ, ຄ່ຳມາຂ້ອຍກໍໄປໄຕ້ຕັກແຕນ ຫາກິນກະປອມ ຫາກິນຂົ້ວຕັກແຕນ ແກງໜໍ່ໄມ້ແຕ່ລະມື້. ຂ້ອຍໄປເຮັດຫຍັງໃຫ້ເຈົ້າ? ເຈົ້າຈັ່ງວ່າຂ້ອຍບໍ່ດີ. ຂ້ອຍຢູ່ໄທ ຂ້ອຍໄປເຮັດຫຍັງ? ໄອ້ຄຳວ່າ ອັນດູຖູກຄົນໄທນະ ເຫັນໄດ້ອີອັນໜຶ່ງນະ ມັນມາຄອມເມັນນະພີ່ນ້ອງ. ໜູນີ້ແຫຼະເປັນຄົນດ່າເອງ ເພິ່ນວ່າໄດ໋ ດ່າບ່າວເພັດນະ. ກຽດປາກວ່າຊັ້ນ ເພາະວ່າດູຖູກຄົນໄທ. ກູດູຖູກສະເພາະຄົນ ຢ່າເວົ້າເໝົາລວມຊິ. ຖ້າກູຊິເວົ້າແບບນັ້ນ ມຶງດູຖູກກູ ມຶງດູຖູກຄົນລາວ ກູເປັນຄົນລາວ. ຢ່າເໝົາລວມແບບນັ້ນ ກຽດປາກວ່າຊັ້ນ. ຢາກຈະດູຄອບຄົວນີ້ວ່າ ຢາກຈະດູຄອບຄົວນີ້ ຢາກດູອະນາຄົດຄອບຄົວນີ້ ແລະລູກເຂົາວ່າຊັ້ນເດ້. ໂອ້ຍ ຕາຍແລ້ວເນາະ ຄົນກໍໜ້າຕາຈົບເຈືອ ຜູ້ດີຜູ້ງາມ. ຫຼືໄປເອົາຮູບຄົນອື່ນບໍ່ມາເຮັດໂປຣໄຟລ໌ ຫຼືແນວໃດ? ດູເຮັດຫຍັງ? ດູເພື່ອວ່າໃຫ້ກຳລັງໃຈບໍ່ ຫຼືຈັ່ງໃດ? ດູເພື່ອດູຖູກວ່າມຶງຈະໄປເຖິງໄຫນ ຄອບຄົວມຶງ ອະໄລທຳນອງ ອະໄລທຳນອງນີ້. ທຳໄມໄມ່ໃຊ້ຊີວິດຕົວເອງໃຫ້ມີຄວາມສຸກ?